ହ୍ୟାଲୋ, ହାଏ, ନମସ୍କାର। Welcome back to my channel. ଆଜି ଆମେ ବନାମା ଗାଁ ଷ୍ଟାଇଲରେ ମାଖନ୍ ଶାଗ୍। ତ ପହଲା ମାଖନ୍ ଶାଗ୍‌କେ କାଟି ନେଇଛୁଁ ଛୋଟ୍ ଛୋଟ୍ କରି, ମାଖନ୍‌କେ ବି କାଟି ଦେଇଛୁଁ। ତାପରେ କଡେଇ ଦେମା, ଥିର୍ ପକେଇକରି ଶାଗ୍ ପକାମା। ତାପରେ ମାଖନ୍‌କେ ଦେଇଦେମା, କଡେଇକେ ବି ଦେଇଦେମା। ସିଝବାର୍ ଲାଗି ଛାଡ଼ିଦେମା 10 ମିନିଟ୍ ଲାଗି। ତ ସିଝିଗଲା ପରେ ଟିକେ ପରଝିଦେମା। କଡ଼େଇ ଗରମ ହେଇଗଲା ପରେ ତେଲ୍ ଦେମା, ରସୁନ୍ ଦେମା, କଞ୍ଚା ଲଙ୍କା ଦେମା। ଭଲସେ ଟିକେ ଭାଜିଦେମା। ଭାଜିଗଲା ପରେ ସୋରିଷ ଦେମା। ତାପରେ ହେଇଗଲା ପରେ ଶାଗ୍‌କେ ପକେଇଦେମା। ତାପରେ ଟିକେ ଭାଜିଦେମା ଭଲସେ। ତ ଆପଣମାନେ ଏଟାକେ ପଖାଲରେ ବି ଖାଇପାରବେ, ଗରମ ଭାତରେ ବି ଖାଇପାରବେ। ତ ଏନ୍ତା ନୂଆ ନୂଆ ରେସିପି ଦେଖବାର୍ ଲାଗି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍।